ܫܠܡܐ ܠܘܟܘܢ ܠܟܠܘܟܘܢ. ܘܫܠܡܐ ܠܕܐܢܝ ܕܒܫܡܥܐ ܝܢܐ ܡܢ ܐܘܪ̈ܚܬܐ ܪ̈ܚܩܐ ܘܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܦܪܝܫܐܝܬ ܡܢ ܒܝܬ ܢܗܪܝܢ، ܐܬܪܐ ܕܒܒܘ̈ܬܢ. ܫܠܡܐ ܥܠ ܒܒܘ̈ܬܐ ܕܣܘܢܗܕܘܣ ܕܥܕܬܐ ܕܝܢ ܕܡܕܢܚܐ، ܥܕܬܐ ܟܠܕܝܬܐ ܐܬܘܪܝܬܐ، ܩܕ ܫܒܬܐ ܕܥܒܪܗ ܥܒܕ ܠܗ ܣܘܢܗܕܘܣ، ܘܐܝܬ ܠܝ ܗܝܒܝ ܩܛܥܝܬ̈ܐ ܕܣܘܢܗܕܘܣ ܗܘܝ ܩܐ ܫܠܡܐ ܘܫܝܢܐ ܘܡܪܘܚܬܐ ܕܝܘܠܦܢܐ ܘܚܬܝܬܘܬܐ ܓܘ ܗܝܡܢܘܬܐ ܘܓܘ ܥܒܕܐ ܝܘܡܢ̈ܐ، ܪܒܐ ܒܐܝܩܪܐ ܘܒܚܘܒܐ ܘܡܢܬܝܬܐ. ܟܡܐ ܓܗ̈ܐ، ܫܩܠܘܟ ܒܣܡܐ ܠܘܟܘܢ. ܟܡܐ ܓܗ̈ܐ ܐܡܝܪܢ ܩܬܘܟܘܢ ܩܕ ܗܝܣܛܘܪܝܐ، ܬܫܥܝܬܐ، ܡܒܘܥܐ ܕܝܗ ܢܝ обязательно ܗܘܝ ܡܢܕܝ ܕܩܕ ܐܝܬ ܐܝܬܘܬܐ ܕܝܗ. ܠܐ ܚܫܒܝܬܘܢ ܩܕ ܗܘ ܡܢܕܝ ܕܩܕ ܟܪܡܐ ܬܘܒܐ ܝܠܗ ܥܠ ܐܢܫ̈ܐ، ܥܠ ܕܪ̈ܐ، ܥܠ ܕܪ̈ܐ ܦܪ̈ܝܫܐ، ܩܐ ܕܥܬܝܕ ܕܝܢ، ܩܐ ܒܘܕܘܫܐ ܕܝܢ، ܐܡܐ ܩܐ ܐܡܐ ܠܙܡ ܗܘܐ ܚܕ ܡܢܕܝ ܕܩܕ ܐܝܬ физически, исторически، ܐܗܐ ܡܢܕܝ ܐܝܬ. ܩܐ ܒܘܬ ܕܐܗܐ ܡܬܘܒܐ ܠܗ ܟܪ ܥܠܢ. ܚܕܟܡܐ ܥܕܢܐ ܐܝܕܐܘܠܘܓܝܐ، ܬܚܡܢܝܬ̈ܐ، ܚܘܫܒ̈ܐ، ܩܕ ܒܠܟܐ ܠܐ ܗܘܝ ܠܗܘܢ ܐܝܬܘܬܐ، ܠܐ ܗܘܝ ܬܫܥܝܬܢܝ̈ܐ، ܘܠܐ ܡܨܚ ܐܚܢܢ ܡܙܒܛܚ ܠܗܘܢ ܩܕ ܝܢܐ ܬܫܥܝܬܢܝ̈ܐ، ܐܝܟ ܐܝܬܘܬܐ ܕܐܠܗܐ، ܩܕ ܠܐ ܡܨܚ ܡܙܒܛܚ ܠܗ. Доказательства ܠܝܬܢ ܥܠ ܕܐܗܐ ܡܢܕܝ. ܐܝܢܐ ܟܡܐ ܓܘ ܗܝܣܛܘܪܝܐ ܕܒܪܢܫܐ конкретно ܒܩܐܡܘܬܐ ܡܘܬܒܐ ܠܗ ܟܪ. ܐܢܫ̈ܐ ܐܝܬܢ ܩܕ ܒܘܬ ܕܝܗ ܚܝܐ ܝܢܐ ܘܡܘܚܝܐ ܝܢܐ ܩܐ ܐܚܪ̈ܢܐ، ܐܢܫ̈ܐ ܐܝܬܢ ܩܕ ܒܘܬ ܕܝܗ ܩܛܝܠܐ ܝܢܐ ܘܦܝܫܐ ܝܢܐ ܩܛܝܠܐ ܒܘܬ ܗܝܡܢܘܬܐ، ܒܘܬ ܚܕ ܬܚܡܢܬܐ، ܒܘܬ ܚܕ، ܕܐܟܝ ܬܢܝ، ܚܘܫܒܐ، ܒܘܬ ܚܕ ܐܝܕܐܘܠܘܓܝܐ ܩܕ ܒܠܟܐ ܕܠܝܬ ܗܘܐ ܠܗ ܒܙ ܓܘ ܬܫܥܝܬܐ، ܠܝܬ ܗܘܐ ܠܗ ܫܘܦܐ ܓܘ ܬܫܥܝܬܐ. ܘܗܕܟܐ ܪܒܐ ܡܢܕܝܢ̈ܐ ܐܚܪ̈ܢܐ، ܒܣ ܠܐ ܚܫܒܚ ܐܚܢܢ ܩܕ ܐܝܡܢ ܕܩܬܢ доказательства ܕܐܝܬܘܬܐ ܕܡܢܕܝܢ̈ܐ ܓܘ ܬܫܥܝܬܐ، ܗܝ ܥܕܢܐ ܐܚܢܢ ܡܨܚ ܚܘܬ ܟܪ ܕܝܗ ܥܒܪܚ، ܚܘܬ effect ܕܝܗ ܥܒܪܚ ܘܚܝܘܬܢ ܫܚܠܦܐ. ܐܗܐ ܚܕ ܥܠܕܝܬܐ ܕܓܢܐ ܝܠܗ، ܥܠܕܝܬܐ ܕܓܢܐ. ܘܐܘܦ ܠܐ ܝܠܗ ܒܕܒܩܐ ܡܢ ܬܫܥܝܬܐ، ܣܒܒ ܕܐܟܝ ܐܡܝܪܝ ܓܘ ܬܫܥܝܬܐ ܐܝܬܢ ܪܒܐ ܓܗ̈ܐ ܩܕ ܬܚܡܢܝܬ̈ܐ ܒܘܫ ܚܝܠܐ ܥܒܝܕܐ ܝܢܐ، ܒܘܫ ܫܘܚܠܦܐ ܡܘܝܐ ܝܢܐ، ܒܘܫ، ܕܐܟܝ ܬܢܝ، ܟܪܐ ܡܘܬܒܐ ܝܢܐ ܥܠ ܐܢܫ̈ܐ، ܥܠ общество، ܓܘܢܐܝܬ، ܥܠ ܦܘܠܝܛܝܩܐ، ܥܠ ܪܠܝܓܝܐ، ܥܠ ܡܢܕܝܢ̈ܐ ܐܚܪ̈ܢܐ، ܗܠ ܗܘ ܡܢܕܝ ܕܩܕ ܐܝܬ ܗܘܐ، ܗܘ ܦܪܨܘܦܐ ܕܩܕ ܗܘܝܐ ܝܠܗ ܘܚܝܐ ܝܠܗ ܘܒܘܬ ܕܝܗ ܟܬܝܒܐ ܝܢܐ. ܚܕ ܗܕܟܐ ܠܐ ܝܠܗ ܡܘܬܒܐ ܟܪ، ܚܕ ܗܕܟܐ ܠܐ ܝܠܗ ܡܘܬܒܐ، ܕܐܟܝ ܬܢܝ، effect ܠܐ ܝܠܗ ܥܒܝܕܬܐ ܚܝܘܬܐ ܕܝܗ ܗܠ ܚܕ ܬܚܡܢܬܐ. ܐܕܝ ܚܠܛܐ، ܕܘܙ، ܡܨܚ ܡܙܒܛܚ ܠܗ، ܠܐ ܡܨܚ ܡܙܒܛܚ ܠܗ، ܐܗܐ ܚܕ ܡܢܕܝ ܐܚܪܢܐ ܝܠܗ. ܓܘ ܫܘܢܝܐ ܕܡܪܬܝ ܡܪܝܡ ܩܕ ܐܕܝܘܡ ܥܐܕܗ ܕܘܟܪܢܗ ܥܒܕܘܚ، ܐܘܣܦܝܢܝܐ، ܠܫܢܐ ܕܝܢ ܫܘܢܝܐ ܠܐ ܝܠܗ ܡܢ ܐܪܥܐ ܫܢܝܬܐ ܥܠ ܫܡܝܐ ܒܦܓܪܐ ܘܪܘܚܐ. ܐܗܐ ܡܠܬܐ، ܐܗܐ глагол، ܓܘ ܠܫܢܐ ܕܝܢ ܠܐ ܝܠܗ ܗܕܟܐ ܦܝܫܐ ܦܘܫܩܬܐ. ܫܘܢܝܐ ܝܠܗ ܐܘܦ ܚܕ ܫܠܝܬܐ، dormitio، ܠܫܢܐ ܕܠܬܝܢܝܐ، dormitio، ܡܢ ܚܕ ܕܡܟܬܐ، ܡܢ ܚܕ ܡܢܝܚܬܐ. ܐܝܢܐ ܐܗܐ ܡܢܝܚܬܐ ܕܡܟܬܐ ܠܐ ܝܠܗ ܐܚܟܝ ܢܝܫܢܩܐ ܕܡܘܬܐ، ܠܐ ܝܠܗ ܐܚܟܝ ܢܝܫܢܩܐ ܕܚܕ ܦܪܝܘܕ ܕܚܝܘܬܐ ܕܚܕ ܒܟܬܐ ܦܪܩ ܠܗ، ܕܟܝܠܗ، ܥܕܢܗ ܦܪܩ ܠܗ، ܡܝܬ ܠܗ، ܐܕܝܐ ܡܢ ܒܬܪܗ ܚܕ ܥܕܢܐ ܐܚܪܬܐ ܒܐܬܝܐ ܝܠܗ. ܠܐ ܝܠܗ ܢܝܫܢܩܐ ܕܐܗܐ. ܝܠܗ ܐܘܦ ܢܝܫܢܩܐ ܕܝܗܒܠܬܐ ܕܚܕ ܡܫܬܐܠܢܘܬܐ ܡܢ ܚܕ ܬܚܡܢܬܐ، ܡܢ ܚܕ ܝܕܥܐ، ܥܠ ܚܕ ܥܡܐ، ܥܠ ܚܕ общество. ܡܫܝܚܐ ܕܐ ܐܝܡܢ ܕܝܗܘܐ ܓܘ ܓܡܝ، ܘܓܡܝ ܝܗܘܐ ܛܘܦܢܐ، ܡܝ̈ܐ ܒܪܚܫܐ ܒܐܬܝܐ، ܠܦ̈ܐ ܚܝܠܢ̈ܐ ܡܙܕܝܢ̈ܐ، ܘܬܠܡܝ̈ܕܐ ܝܗܘܘ ܙܕܝܥܐ ܒܚܫܒܐ ܕܝܗ ܒܬ ܡܝܬܝ، ܒܬ ܚܢܩܝ. ܐܡܪܐ ܡܫܝܚܐ ܥܠ ܚܕ ܩܘܢܓܝܬܐ ܡܘܬܒܐ ܪܫܗ ܕܡܝܟܐ ܝܗܘܐ. ܕܟܘܝܐ، ܓܡܝ ܒܣܝܩܐ، ܒܨܠܝܐ، ܠܦ̈ܐ ܒܐܬܝܐ، ܡܝ̈ܐ ܠܡܒܕܐ، ܛܘܦܢܐ، ܦܘܚܐ ܘܩܪܬܐ ܘܒܪܩܐ ܘܡܛܪܐ، ܘܡܫܝܚܐ ܕܡܝܟܐ ܝܠܗ ܠܚܕ ܕܘܟܐ، ܩܠܗ ܠܐ ܝܠܗ ܦܠܛܐ. ܩܡܘܕܝ؟ ܐܗܐ ܫܠܝܘܬܐ، ܐܗܐ ܫܠܝܘܬܐ ܕܡܫܝܚܐ ܝܠܗ ܢܝܫܢܩܐ ܕܫܩܠܬܐ ܘܚܕ ܦܠܫܬܐ ܘܚܕ ܟܘܬܫܐ ܥܡ ܚܕܟܡܐ ܣܝܬܘܐܬܣܝܐ ܩܕ ܚܕܪ̈ܘܢܐ ܕܝܢ ܐܝܬܢ، ܥܡ ܚܕܟܡܐ ܐܝܟܢܝܘܬ̈ܐ ܩܕ ܚܕܪ̈ܘܢܐ ܕܝܢ ܐܝܬܢ، ܩܐ ܡܫܠܝܬܐ ܕܕܘܢܝܐ، ܩܐ ܡܫܠܝܬܐ ܕ общество. ܕܐܟܝ ܐܚܢܢ ܡܨܚ ܡܫܠܝܚ ܠܗ ܚܕ общество ܫܓܝܫܬܐ؟ ܕܐܟܝ ܡܪܬܝ ܡܪܝܡ ܡܨܝ ܠܗ ܡܫܠܝܐ ܠܗ ܘܝܗܒܐ ܚܕ ܗܝܒܝ، ܚܕ надежда ܩܐ ܕܥܬܝܕ ܕܐܢܫ̈ܐ، ܩܕ ܡܨܝ ܒܢܝ ܥܠ ܕܗܝ ܕܥܬܝܕ، ܥܠ ܕܗܝ ܬܚܡܢܬܐ، ܥܠ ܕܗܝ ܐܝܕܝܘܠܘܓܝܐ، ܘܚܝܘܬܐ ܕܝܗܝ ܗܘܝܐ ܓܘ ܫܘܢܝܐ، ܗܘܝܐ ܓܘ ܫܠܝܬܐ، ܗܘܝܐ ܓܘ ܚܕ ܫܚܠܦܬܐ، ܗܘܝܐ ܓܘ ܚܕ ܢܝܚܘܬܐ ܕܥܒܕܐ. ܣܒܒ ܐܘܦ ܫܘܢܝܐ، ܕܐܟܝ ܐܡܪܝ، ܠܐ ܝܠܗ ܡܘܬܐ. ܐܢܫܐ ܐܝܡܢ ܕܡܝܟܐ ܝܠܗ ܠܐ ܝܠܗ ܡܝܬܐ، ܟܠ ܦܓܪܗ ܦܘܠܚܢܐ ܝܠܗ. ܐܝܢܐ наоборот، ܩܕ ܝܕܥܝܬܘܢ، ܐܝܡܢ ܐܚܢܢ ܒܬ ܡܚܚ، скорость ܕܡܘܚܐ ܪܒܐ ܒܘܫ ܩܘܝܐ ܝܠܗ، ܪܒܐ ܒܘܫ ܚܝܠܢܬܐ ܝܠܗ ܡܢ ܕܥܕܢܐ ܩܕ ܐܚܢܢ ܒܝܘܡܐ ܦܘܠܚܢܚ. ܣܒܒ ܟܠ ܐܝܢܦܘܪܡܨܝܐ ܩܕ ܒܝܘܡܐ ܐܚܢܢ ܩܒܘܠܘܚ، ܡܘܚܐ ܒܠܝܠܐ ܓܪܓ ܡܬܝ ܠܗ ܓܘ ܕܘܟܢ̈ܐ ܕܠܙܡ، ܓܪܓ ܡܬܝ ܠܗ ܓܘ ܕܘܟܢ̈ܐ ܩܕ ܝܢܐ ܦܪ̈ܝܫܐ ܩܐ ܕܗܘ ܫܘܠܐ، ܩܐ ܕܗܝ ܦܘܢܟܣܝܐ، ܩܐ ܕܗܝ ܬܚܡܢܬܐ. ܩܐ ܒܘܬ ܕܐܗܐ ܫܘܠܐ ܕܝܗ ܪܒܐ ܒܘܫ ܝܠܗ ܚܝܠܢܐ. ܒܣ ܐܡܪܘܟܘܢ ܝܠ ܙܥܘܪ̈ܐ، ܦܠܛܘܢ ܠܗ ܩܕ ܩܠܐ ܠܐ ܥܒܕܝ ܘܗܢܐ ܒܝܡ. ܐܗܐ ܡܢܕܝ ܐܕܝܘܡ ܝܘܡܐ ܓܘ ܫܘܢܝܐ ܕܡܪܬܝ ܡܪܝܡ ܒܬ ܚܙܚ ܠܗ ܓܘ ܬܪܝ ܐܬܦ̈ܐ. ܚܕ ܐܬܦ ܝܠܗ ܩܕ ܠܐ ܐܬܐ ܫܘܚܠܦܐ ܥܠ ܕܘܢܝܐ، ܠܐ ܐܬܝܐ ܗܝܒܝ، ܠܐ ܡܨܚ ܗܘܝ ܠܢ надежда ܩܕ ܐܕܝܘܡ ܐܢܐ ܒܚܙܝܐ ܝܘܢ ܪܒܐ ܓܘ ܓܘܢܩ̈ܐ ܚܡܬ̈ܐ، ܩܕ ܝܢܐ ܚܕܟܡܐ ܪܦܝܐ ܗܘܝܐ. ܠܐ ܝܢܐ ܒܚܙܝܐ будущее، ܠܐ ܝܢܐ ܒܚܙܝܐ ܚܕ ܕܥܬܝܕ ܒܗܪܢܐ ܩܡ ܕܝܗܝ. ܒܫܡܥܐ ܝܢܐ новости، ܒܫܡܥܐ ܝܢܐ ܦܠܫ̈ܐ، ܕܪ̈ܫܐ، ܩܛܠ̈ܐ، ܡܪ̈ܥܐ، ܐܝܩܘܢܘܡܝܐ ܠܝܬܢ، ܦܘܠܚܢܐ ܠܝܬܢ، ܐܝܡܝܓܪܨܝܐ ܐܝܬܢ، ܡܢܕܝܢ̈ܐ ܐܚܪ̈ܢܐ ܒܫܡܥܐ ܝܢܐ، ܐܝܕܝܗܝ ܐܩܠܝܗܝ ܡܪܦܘܝܐ ܝܢܐ. ܬܚܡܢܘܢ ܐܚܬܘܢ ܡܢ ܒܬܪ ܦܠܫܐ ܬܪܝ، ܩܕ ܟܠ ܝܘܪܘܦ ܝܗܘܐ ܚܪܒܬܐ، ܬܠܝܚܬܐ، ܥܠܡܐ ܡܝܬܐ، ܟܠ ܒܝܬܐ ܬܦܠܐ، ܐܢܫ̈ܐ ܩܕ ܡܝܬܐ، ܐܢܫ̈ܐ ܩܕ ܬܠܝܩܐ، ܡܪ̈ܥܢܐ، ܐܬܘܡܢܐ ܒܘܡܒܐ ܓܘ ܢܐܟܙܐܟܝ، ܗܝܪܘܫܝܡܐ، ܘܪܒܐ ܡܢܕܝܢ̈ܐ ܐܚܪ̈ܢܐ. ܕܐܟܝ ܐܢ ܦܪ̈ܨܘܦܐ، ܐܢ ܐܢܫ̈ܐ، ܐܝܬ ܗܘܐ ܠܗ ܡܢܕܪܫ ܚܕ надежда، ܐܝܬ ܗܘܐ ܠܗ ܚܕ ܗܝܒܝ، ܩܕ ܚܝܘܬܐ ܠܐ ܒܠܝ ܗܘܐ ܠܗ ܠܩܕܡܐ. ܐܙܠܝ ܗܘܐ ܠܩܕܡܐ، ܘܢܝܚܐ ܢܝܚܐ ܒܢܝ ܗܘܐ ܠܗ، ܘܐܗܐ ܡܢܕܝ ܟܠ ܝܘܡ ܓܘܝܗܝ ܓܪܘܘܣܐ ܗܘܐ. ܐܚܘܢܘ̈ܬܝ ܚܬܘ̈ܬܝ ܡܘܚܒ̈ܐ، ܫܘܢܝܐ ܠܐ ܝܠܗ ܚܕ ܡܢܕܝ ܕܐܓܘܝܣܬ، ܩܕ ܐܢܐ ܩܐ ܐܠܗܐ ܩܘܒܠ ܠܝ، ܐܝܟ ܡܪܬܝ ܡܪܝܡ، ܫܘܠܝ ܥܒܕ ܠܝ، ответственность ܥܒܝܕܐ ܠܝ، ܐܕܝܐ ܫܢܘܝܐ ܝܘܢ ܒܪܚܫܢ. ܡܘ ܒܬ ܗܘܐ ܓܘ ܕܐܗܐ ܕܘܢܝܐ ܚܘܫ ܗܘܐ ܩܐ ܕܝܡܗ. ܡܘܕܝ ܒܬ ܗܘܐ ܕܥܬܝܕ ܚܘܫ ܗܘܐ ܩܐ ܕܝܡܗ. ܫܘܢܝܐ ܠܐ ܝܠܗ ܐܗܐ. ܫܘܢܝܐ ܝܠܗ ܫܩܠܬܐ ܕܐܗܐ ܡܫܬܐܠܢܘܬܐ ܥܠ ܩܕܠܐ ܕܓܢܢ، ܐܝܢܐ ܚܕ ܡܫܬܐܠܢܘܬܐ ܩܕ ܒܢܝܚܘܬܐ، ܒܫܠܡܐ، ܒܚܘܒܐ، ܒܕܝܐܠܘܓ ܐܙܠܐ ܠܩܕܡܐ، ܠܐ ܒܐܪܘܓܝܐ، ܠܐ ܒܦܠܫܐ، ܠܐ ܒܩܛܠܐ. Оставим، ܠܐ ܝܘܢ ܗܡܙܘܡܐ ܒܘܬ ܐܘܟܪܝܢܐ، ܒܘܬ ܪܘܣܝܐ، ܒܘܬ ܥܝܪܩ، ܒܘܬ ܐܦܪܝܩܐ، ܒܘܬ ܕܘܟܢ̈ܐ ܕܩܕ ܦܠܫܐ ܝܢܐ، ܠܝܒܝܐ، ܣܘܪܝܐ، ܪܒܐ ܕܘܟܢ̈ܐ ܐܝܬܢ. ܠܐ ܝܘܢ ܗܡܙܘܡܐ ܒܘܬ ܕܐܢܝ. ܗܡܙܘܡܐ ܝܘܢ ܐܘܦ ܒܘܬ ܚܕ ܫܝܢܐ ܘܫܠܡܐ ܓܘܢܝܐ ܕܝܝ. ܐܢܐ ܐܕܝܘܡ ܩܕ ܠܐܟܐ ܟܠܝܢ ܡܢܘܟܘܢ ܗܡܙܘܡܐ ܝܘܢ، ܐܝܘܢ ܐܢܫܐ ܕܩܕ ܐܝܬ ܐܗܐ ܫܘܢܝܐ ܓܘܗ، ܐܗܐ ܫܘܚܠܦܐ ܓܘܗ ܐܝܬ، ܝܢ ܐܚܟܝ ܝܠܗ ܚܕ ܬܚܡܢܬܐ، ܝܢܐ ܚܒܪ̈ܢܐ ܫܦܝܪ̈ܐ. ܐܢܐ ܟܕ ܒܝܬܐ ܦܠܚܢܐ ܥܡ ܒܪܘܢܝ، ܥܡ ܒܟܬܝ، ܥܡ ܝܠܝ، ܥܡ ܒܒܝ، ܥܡ ܝܡܝ، ܥܡ ܚܙܡܢܝ، ܐܝܬ ܐܗܐ ܫܠܡܐ ܓܘܢܝܐ ܓܘܝ، ܐܝܬ ܐܗܐ ܗܝܒܝ надежда ܓܘܝ ܟܕ ܩܘܕܡܐ ܐܢܐ ܡܨܢ ܒܘܫ ܨܦܝܝ ܓܢܝ ܒܪܢܐ. ܐܠܗܐ ܝܠܗ ܒܪܝܢܐ، под вопрос. ܐܠܗܐ ܝܠܗ ܬܡܡܢܐ، под вопрос. ܐܢܐ ܓܢܝ ܩܐ ܓܢܝ ܡܢ ܕܗܝ движение ܕܩܕ ܐܠܗܐ ܝܗܒܗ ܝܠܗ ܩܐ ܕܘܢܝܐ، ܐܗܐ программа ܕܩܕ ܝܗܒܗ ܝܠܗ، ответственность ܥܠܝ ܝܠܗ، ܐܢܐ ܓܢܝ ܩܐ ܓܢܝ ܒܪܝܐ ܝܘܢ. ܐܗܐ ܝܠܗ создаю сам себя вот так، тихо، тихо. ܐܝܬ ܠܝ ܐܗܐ ܚܝܠܐ ܩܕ ܡܢ ܓܢܝ ܥܒܕܢ ܚܕ ܒܢܝܡܝܢ، ܚܕ ܩܫܐ، ܚܕ ܐܢܫܐ ܩܕ ܐܕܝܘܡ ܡܢ ܩܘܕܡܐ ܗܘܐ ܒܘܫ ܨܦܝܝ، ܐܙܠ ܠܩܕܡܐ، ܐܙܠ ܠܩܕܡܐ، ܚܝܘܬܗ ܐܙܠ ܠܩܕܡܐ، ܝܢ ܐܗܐ ܫܠܡܐ ܓܘܝ ܠܝܬ. ܐܢ ܐܗܐ ܫܘܢܝܐ، ܐܗܐ ܫܚܠܦܬܐ، ܐܗܐ ܫܢܝܬܐ ܓܘܝ ܠܝܬܢ، ܐܢܐ ܕܠܐ ܡܨܢ ܝܗܒܢ ܐܗܐ ܡܢܕܝ ܩܐ ܐܚܪܢܐ. ܐܝܟ ܕܐܢ ܦܪܨܘܦܐ ܕܩܕ ܩܐ ܓܢܗ ܠܐ ܡܚܒܝ، ܐܝܢܐ ܐܝ ܥܕܢܐ ܗܡܙܘܡܐ ܝܢܐ ܒܘܬ ܚܘܒܐ ܕܚܒܪ̈ܘܬܐ، ܚܘܒܐ ܕܐܗܐ، ܚܘܒܐ ܕܗܘ ܐܚܪܢܐ، ܠܐ ܩܪܝ، ܠܐ ܦܠܚܝ، ܬܡܒܠ ܝܢܐ، ܗܠ ܣܥܬ 1، 2، 3 ܒܬܪ ܟܘܬܪܐ ܒܕܡܟܐ ܝܢܐ، молодёжь. ܗܠ ܣܥܬ 2، 3 ܒܕܡܟܐ ܝܬܘܢ، вообще ܠܐ ܝܬܘܢ ܒܢܚܦܐ. ܐܕܝܘܡ ܝܘܡܐ، ܓܘ ܚܕܟܡܐ ܡܢܕܝܢ̈ܐ، ܓܘ ܚܕܟܡܐ скорость ܕܚܝܘܬܐ ܩܕ ܒܛܠܒܐ ܝܠܗ ܡܢܘܟܘܢ энергия ܕܝܘܟܘܢ ܝܗܒܝܬܘܢ ܠܗ ܩܐ ܚܕ будущее. ܐܚܬܘܢ ܒܕܡܟܐ ܝܬܘܢ ܗܠ ܣܥܬ 1، 2، 3، ܗܠ ܣܥܬ 5 ܩܝܡܬܐ ܕܒܬܝܒܐ ܝܬܘܢ ܥܠ глупости. ܐܢܝ ܡܢܕܝܢ̈ܐ ܩܕ ܐܗܐ ܫܢܝܬܐ ܓܘܝ ܓܪܓ ܙܪܙܝ ܠܗ، ܒܪܝ ܠܗ. ܗܝܡܢܘܬܐ ܕܝܠܗ ܐܗܐ структура، социальная структура ܝܠܗ. ܗܝܡܢܘܬܐ ܝܠܗ ܡܪܝܙܬܐ ܕܚܕ ܥܡܐ، ܚܕ общество، политика، религия، идеология، образование. ܐܢܝ ܝܢܐ ܓܪܓ ܙܪܙܝ ܓܘ ܥܕܬܐ. ܥܕܬܐ ܠܐ ܝܠܗ ܕܘܟܐ ܕܗܝܡܢܘܬܐ. ܥܘܡܪܐ ܠܐ ܝܠܗ ܗܝ ܕܘܟܐ ܕܩܕ ܗܝܡܢܘܬܐ ܕܝܝ ܙܝܕܐ ܓܘܗ. ܥܘܡܪܐ ܝܠܗ ܗܝ ܕܘܟܐ ܕܩܕ ܚܘܒܐ ܕܝܝ ܩܐ ܕܝܘܟܘܢ لازم ܙܕ. ܚܘܒܐ ܩܐ ܚܕ ܩܐ ܕܗܘ ܐܚܪܢܐ لازم ܙܕ. ܣܒܒ ܐܢ ܐܢܐ ܗܝܡܢܘܬܝ ܗܘܝܐ ܚܝܠܢܬܐ، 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 ܒܘܫ ܦܪܫܝ ܝܠܗ ܡܢܘܟ. ܘܝܢ ܚܕ ܡܢܕܝ ܩܕ ܝܘܢ ܗܡܘܢܐ ܐܢܐ ܕܘܙ ܝܘܢ، ܐܚܟܝ ܐܢܐ ܕܘܙ ܝܘܢ، ܫܘܠܢ̈ܐ ܕܝܝ ܫܦܝܪ̈ܐ ܝܢܐ، ܗܝܡܢܘܬܐ ܕܝܝ ܕܘܙ ܝܠܗ، ܡܫܝܚܐ ܕܝܝ ܕܘܙ ܝܠܗ، ܐܠܗܐ ܕܝܝ ܨܦܝܝ ܝܠܗ، ܥܕܬܐ ܩܬܘܠܝܩܝܬܐ ܕܝܝ ܨܦܝܝ ܝܠܗ، ܗܪ ܒܚܠܨܢ، ܒܚܠܨܢ، ܒܚܠܨܢ ограничение ܝܠܗ. ܐܗܐ ܠܐ ܝܠܗ ܗܝܡܢܘܬܐ، ܐܗܐ ܝܠܗ привычка، ܐܗܐ ܝܠܗ фанатизм، ܐܗܐ ܝܠܗ ܚܙܝܬܐ ܕܕܘܢܝܐ ܒܥܝܢܐ ܣܡܝܐ. ܥܕܬܐ ܓܪܓ ܦܬܚܐ ܠܗܘܢ ܥܝܢ̈ܐ. ܥܕܬܐ ܓܪܓ ܗܘܝܐ ܥܕܬܐ ܕܩܕ ܐܢܐ ܡܐܟܐ ܦܠܛܢ ܚܘܒܢܐ، ܡܪܚܡܢܐ، ܠܐ ܗܡܢܢܐ. ܐܠܗܐ ܕܝܝ، ܐܠܗ̈ܐ ܐܚܪ̈ܢܐ، ܬܚܡܢܝܬ̈ܐ ܐܚܪ̈ܢܐ، ܐܝܕܝܘܠܘܓܝܐ ܐܚܪ̈ܢܐ ܩܕ ܐܠܗܐ ܓܘܝܗܝ ܠܝܬ. ܐܝܬܠܗܘܢ value، ܐܝܬܠܗܘܢ ܛܝܡܐ، ܐܝܬܠܗܘܢ ценность. ܐܢܐ ܦܠܛܢ ܡܐܟܐ ܥܠ ܕܐܢܝ ܒܡܘܕ ܥܝܢܐ ܒܚܙܝܐ ܝܘܢ، ܥܠ ܕܐܢܝ ܒܡܘܕ ܦܣܠܐ ܒܚܙܝܐ ܝܘܢ. ܫܢܝܬܐ ܕܡܪܬܝ ܡܪܝܡ ܝܠܗ ܐܗܐ. ܝܠܗ ܚܕ ܫܘܚܠܦܐ ܓܘܢܝܐ ܩܕ ܓܪܓ ܐܬܐ، ܠܐ ܝܠܗ ܚܕ ܒܟܬܐ ܒܚܕ ܟܘܕܐ، ܚܕ ܟܘܕܐ ܗܘܐ ܠܗ. ܡܪܬܝ ܡܪܝܡ ܡܝܬ ܠܗ، ܚܕ ܦܓܪܗ ܓܢܗ ܣܩܠܗܘܢ ܒܫܡܝܐ، ܘܬܡܐ ܐܕܝܐ ܒܚܝܐ ܝܢܐ. ܘܐܚܢܢ ܕܚܕܝܚ ܦܨܝܚܚ ܩܕ ܟܡܐ ܡܪܬܝ ܡܪܝܡ ܕܝܢ ܚܝܠܢܬܐ ܝܠܗ. ܟܡܐ ܡܪܬܝ ܡܪܝܡ ܕܝܢ ܓܢܒܪܬܐ ܝܠܗ، ܒܦܓܪܗ، ܒܓܘܠܗ، ܒܠܒܫܬܗ، ܒܐܟܠܬܗ، ܒܫܬܝܬܗ ܣܩܠܗ ܓܘ ܫܡܝܐ. ܗܝܡܢܘܬܐ ܠܐ ܝܠܗ ܥܠ ܕܐܢܝ ܡܢܕܝܢ̈ܐ. ܗܝܡܢܘܬܐ ܝܠܗ ܩܕ ܡܢܕܝ ܕܫܒܝܩ ܠܗ ܩܬܝ، ܗܝ учение، ܗܘ ܝܘܠܦܢܐ ܕܩܕ ܫܒܝܩ ܠܗ ܩܬܝ، ܐܢܐ ܓܘ ܡܘܕ ܪܡܟ ܒܚܝܐ ܝܘܢ. ܐܝܡܢ ܦܠܛܢ ܡܢ эгоизм ܕܓܢܝ، ܐܝܡܢ ܦܠܛܢ ܡܢ ܕܗܝ представление ܕܩܕ ܐܢܐ ܝܘܢ ܕܘܙ. ܐܝ ܕܐܟܝ ܬܢܝ، критерий ܕܐܗܐ ܕܘܢܝܐ ܩܕ ܕܝܢܢܗ ܝܘܢ ܐܢܐ. ܟܠ ܚܕ ܥܠܝ ܒܬ ܡܝܬܐ ܠܗ، ܡܢ ܗܝܡܢܘܬܝ ܝܠܗ، ܡܢ ܗܢܝ ܝܠܗ، ܝܠܗ ܕܘܙ ܐܢܫܐ. ܟܠ ܚܕ ܠܐ ܝܠܗ، ܠܐ ܝܠܗ ܕܘܙ ܐܢܫܐ. ܐܢܐ filter ܕܘܢܝܐ ܠܐ ܝܘܢ. ܒܕܗܘ filter ܩܕ ܓܪܓ ܟܠ ܕܐܟܝ ܬܢܝ ܒܕܐܗܐ ܬܚܡܢܬܐ ܕܝܝ ܥܒܪܝ ܦܠܛܝ. ܗܝ ܥܕܢܐ ܒܬ ܬܢܢ ܗܝ ܪܒܐ ܨܦܝܝ ܐܢܫܐ ܝܢܐ. ܕܘܢܝܐ ܕܘܠܗ ܫܚܠܘܦܐ، ܗܘܝܐ ܝܠܗ ܒܘܫ ܨܦܝܝ. ܩܡܘ؟ ܣܒܒ ܡܫܝܚܝ̈ܐ ܒܙܝܕܐ ܝܢܐ. ܘܪܒܐ ܡܢܢ ܕܐܟܝ ܟܡܐ ܥܕܢܐ ܐܡܪܚ، ܥܕܢܐ ܒܥܝܚ ܕܦܚ ܣܦܘܪ ܘܕܐܟܝ ܟܡܐ ܡܫܝܚܝ̈ܐ ܐܝܬܢ ܓܘ ܕܘܢܝܐ، 2 ܡܠܝܪܕ، wow. ܒܘܫ ܨܦܝܝ ܝܘܚ. ܐܢܝ ܐܚܪܢܐ ܠܐ ܝܢܐ ܡܢܢ ܒܘܫ ܙܘܕܐ. ܠܐ، no، спокойно. ܐܕܝ хорошо. ܩܡܘ؟ ܣܒܒ ܠܐ ܝܢܐ ܡܢܢ ܙܘܕܐ. ܐܬܐܝܣܬ ܠܐ ܝܢܐ ܡܢܢ ܙܘܕܐ. ܠܐ، no، слава Богу، ܐܚܢܢ ܒܘܫ ܙܘܕܐ ܝܘܚ ܡܢܗ. ܒܘܫ ܗܨܘܠܚ، ܒܘܫ ܝܠ̈ܐ ܙܥܘܪ̈ܐ ܡܘܚ. ܐܗܐ ܡܢܕܝ ܠܐ ܝܠܗ ܡܢܕܝ ܕܩܕ ܠܐ ܡܫܝܚܐ، ܠܐ ܡܪܬܝ ܡܪܝܡ، ܠܐ ܩܕܝܫ̈ܐ، ܠܐ ܥܕܬܐ ܒܝܬܒ ܠܗ ܓܘ originalness ܕܝܗ. ܫܘܢܝܐ ܕܝܢ ܐܗܐ ܡܢܕܝ ܠܙܡ ܗܘܐ. ܟܡܐ ܐܢܐ ܐܕܝܘܡ ܝܘܡܐ ܐܝܟ ܚܕ ܒܪܢܫܐ، ܐܝܟ ܚܕ ܒܪܢܫܐ ܐܝܬ ܠܝ ܐܝܢܬܓܪܨܝܐ ܓܘ ܚܝܘܬܐ ܕܚܕ общество. ܟܡܐ ܠܝܬ ܠܝ ܕܝܢܬܐ، ܟܡܐ ܠܝܬ ܠܝ ܕܐܟܝ ܬܢܝ، судить ܗܘܬܐ ܩܐ ܐܚܪ̈ܢܐ، ܩܕ ܣܒܒ ܡܢܝ ܦܪܝܫܐ ܝܢܐ، ܠܐ ܝܢܐ ܨܦܝܝ. ܝܢ ܝܢܐ ܨܦܝܝ، ܝܢܐ ну так, ну, 50-50. Всё равно ܐܢܐ ܝܘܢ на 100%, ܐܢܝ ܐܚܪܢܐ 80, 70, 20%، ܐܝܬ ܐܢܫ̈ܐ ܗܕܟܐ ܒܟܐ، ܐܗܐ ܦܝܪܡܝܕܐ، ܐܝܡܢ ܓܪܓ ܡܢ ܡܘܚܝ ܦܠܛ ܩܕ ܦܝܪܡܝܕܐ ܠܐ ܝܠܗ ܨܦܝܝ ܡܢܕܝ. ܐܚܢܢ ܓܪܓ ܗܘܝ ܠܢ ܓܘ center ܒܪܢܫܐ ܒܚܘܒܐ ܐܝܩܪܐ ܕܝܗ ܘܟܠܢ ܚܕܪ̈ܘܢܐ ܕܝܗ ܐܝܟ ܚܕ circle، ܠܐ ܐܝܟ ܚܕ ܦܝܪܡܝܕܐ. ܘܐܝܡܢ ܕܐܗܐ ܡܢܕܝ ܓܘ realnost ܕܚܝܘܬܢ ܠܐ ܚܝܚ ܠܗ، ܟܠ ܕܘܢܝܐ ܗܘܝܐ ܡܠܝܬܐ ܥܘܡܪ̈ܢܐ، ܘܟܠ ܥܘܡܪܢܐ ܗܘܝ ܡܠܝܐ ܒܐܠܦ̈ܐ ܕܐܠܦ̈ܐ ܕܐܢܫ̈ܐ، ܚܕ ܟܦܟ ܛܝܡܗ. ܚܕ ܟܦܟ ܒܙܝܬܐ ܝܠܗ ܛܝܡܗ. ܣܒܒ ܝܢ ܓܘ ܥܘܡܪ̈ܢܐ ܝܘܚ ܣܒܒ عادة ܐܝܬܠܢ، привычка ܝܠܗ، ܝܢ ܓܘ ܥܘܡܪ̈ܢܐ ܝܘܚ ܣܒܒ ܙܕܘܥܬܐ ܐܝܬܠܢ، ܩܕ ܚܕ ܡܢܕܝ ܥܠܢ ܠܐ ܐܬܐ، ܝܢ ܓܘ ܥܘܡܪ̈ܢܐ ܝܘܚ ܣܒܒ interest ܕܝܢ ܝܠܗ. Interest ܐܝܬܠܝ. ܚܕ business ܐܝܬܠܝ ܬܡܐ، ܚܕ ܫܘܠܐ ܐܝܬܠܝ ܬܡܐ، ܚܕ ܬܚܡܢܬܐ ܐܝܬܠܝ ܬܡܐ. ܚܕ ܚܘܒܐ ܕܩܪܡܬܐ ܐܝܬܠܝ ܬܡܐ، ܚܘܒܐ ܕvласть ܐܝܬܠܝ ܬܡܐ. ܩܐ ܒܘܬ ܕܐܗܐ ܐܢܝ ܟܡܐ ܫܢ̈ܐ ܠܐ ܝܢܐ ܒܡܨܝܐ ܥܘܡܪ̈ܢܐ ܣܙܓܪܝ ܡܘܕܝ ܝܠܗ؟ ܣܒܒ ܟܠ ܚܕ ܠܕܗܝ ܛܪܘܢܐ ܕܝܗ ܝܬܝܒܐ ܝܠܗ ܥܠ власть. ܛܪܘܢ، вот ܐܝܐ. ܒܝܕܥܝܬܘܢ، ܐܢܝ ܡܢܕܝܢ̈ܐ ܗܠ ܕܝܘܡܐ ܕܠܐ ܐܙܠܝ ܘܒобразование ܘܒܝܘܠܦܢܐ ܘܒܚܟܡܬܐ ܘܒܦܪܡܝܬܐ ܘܒܚܕ ܠܒܐ ܡܟܝܟܐ، ܠܒܐ ܡܪܐ ܕܫܠܡܐ، ܠܐ ܐܢܫܐ ܚܙܐ ܥܠ право، ܥܠ лево، ܥܠ ܩܕܡܐ، ܥܠ история، ܥܠ ܒܬܪܐ، ܫܓܘܫܝܐ ܕܓܘ ܕܘܢܝܐ ܝܢܐ ܠܐ ܦܪܩܝ. ܠܐ ܦܪܩܝ. ܣܒܒ ܪܒܐ ܥܕܢܬܐ ܕܚܕ ܦܠܫܐ ܗܘܝܐ ܝܠܗ ܐܝܟ ܪܘܣܝܐ ܐܕܝܐ ܡܢ ܐܘܟܪܝܢܐ ܝܠܗ ܒܦܠܫܐ، ܟܠ ܕܘܢܝܐ ܒܪܝܟܬܐ ܝܠܗ ܨܠܘ ܘܨܠܘܬܐ، дай Бог, чтобы всё было нормально, хорошо. ܐܝܡܢ ܦܠܫܐ ܦܪܩ، ܐܝܡܢ ܒܬ ܐܙܠܝ ܐܢܝ ܐܢܫ̈ܐ ܡܝܬܐ ܝܢܐ، ܡܣܟܢ̈ܐ ܝܢܐ. ܐܝܢܐ ܐܝܡܢ ܦܠܫܐ ܠܝܬܢ، ܟܠܢ ܒܚܫܒܚ ܣܒܒ здорово، ܒܪܚܫܐ ܝܘܚ ܠܒܝܬܐ، ܒܐܬܝܐ ܝܘܚ ܠܥܘܡܪܐ، ܒܪܚܫܐ ܝܘܚ ܠܫܟܘܠܐ، ܒܐܬܝܐ ܝܘܚ ܠܒܝܬܐ، ܐܡܪܚ ну, нормально, всё нормально, всё спокойно. Нет, не всё спокойно. ܣܒܒ ܡܣܘܝܐ спокойно، ܦܠܫܐ ܠܐ ܫܪܐ. ܓܘ ܚܕ ܝܘܡܐ ܚܠܐ ܚܕ ܡܢ ܪܫܝ ܕܥܒܕ ܠܗ ܩܡ ܩܐ ܕܗܘ ܐܚܪܢܐ ܡܚܐ. ܨܠܐ воспитание، ܨܠܐ история ܐܝܬܢ ܥܠ background ܕܐܢܝ ܡܢܕܝܢ̈ܐ. Воспитание ܕܝܝ، ܚܝܘܬܐ ܕܝܝ، ܒܝܬܐ ܕܝܝ، ܒܒܝ ܡܢܝ ܝܗܘܐ، ܝܡܝ ܡܢܝ ܝܠܗ، ܡܘܕܝ ܡܘܠܦܐ ܝܢܐ، ܥܘܡܪܝ ܕܐܟܝ ܝܗܘܐ، фанатик ܗܘܝܢ، ܓܢܝ ܕܒܝܪܘܢ، ограничение ܗܘܝܐ ܝܠܗ، ܩܐ ܒܘܬ ܕܐܗܐ ܐܚܢܢ ܠܐ ܝܘܢ ܒܡܨܝܐ ܩܒܠܢ ܩܐ ܐܚܪ̈ܢܐ. ܠܐ ܝܘܢ ܒܡܨܝܐ диалог ܥܒܕܢ ܡܢ ܐܚܪ̈ܢܐ. ܩܐ ܒܘܬ ܕܐܝܐ уничтожу، ܩܛܠܢ. ܘܐܗܐ ܡܢܕܝ ܕܒܟܬܒܢ ܒܫܡܐ ܕܐܠܗܐ، ܫܘܠܐ ܕܘܙ ܥܒܕܢ. ܣܒܒ ܕܫܡܢ̈ܐ ܕܐܠܗܐ ܒܩܛܠܢ. ܕܘܙܘܬܐ ܥܒܕܢ. ܠܝܬܢ никакое отношение между юстиция и наказание. Юстиция has nothing to do، ܠܝܬ ܠܗ ܫܘܠܐ ܡܢ наказание. ܐܝܢܐ ܐܚܢܢ ܐܝܡܢ ܕܒܥܝܚ юстиция ܥܒܕܚ، ܐܝܟ ܓܘ ܐܡܪܝܟܐ، ܪܒܐ ܕܘܟܢ̈ܐ، ܚܕ ܡܢܝܗܝ ܩܛܝܠܐ ܝܠܗ، ܕܒܝܩܘ ܝܢܐ، ܡܬܒܘ ܝܢܐ، ܒܩܛܠܘ ܝܢܐ، ܒܒܪܩܐ، ܒܓܙ، ܒܡܘܕܝ، ܐܡܪܢ вот, юстиция совершилась. ܗܘܐ ܠܗ ܝܘܣܬܝܨܝܐ. ܠܝܬܢ отношения، ܠܝܬ ܟܘܚܐ، ܐܢܝ ܬܪܝ terminology، ܝܘܣܬܝܨܝܐ ܐܝ наказание، ܝܢܐ ܪܒܐ ܪܒܐ ܦܪܝܫܐ ܡܘܝܕܠܐ. ܠܐ ܡܨܝ ܚܕ ܩܐ ܕܗܘ ܐܚܪܢܐ cover ܥܒܕܝ، ܠܐ ܡܨܝ ܚܕ ܩܐ ܕܗܘ ܐܚܪܢܐ ܚܙܝ. ܠܒܘܟܘܢ ܗܘܐ، ܠܒܐ ܕܟܠܢ ܗܘܐ ܠܒܐ ܕܐܢܫ̈ܐ ܩܕ ܝܘܣܬܝܨܝܐ ܝܠܗ ܓܘ ܚܘܒܐ ܕܐܝܩܪܐ ܕܚܕ ܒܪܢܫܐ ܒܟܠ ܚܕ ܣܝܬܘܐܨܝܐ ܕܩܕ ܓܘܗ ܝܠܗ، ܒܟܠ ܚܕ ܫܘܠܐ ܕܩܕ ܥܒܕܗ ܝܠܗ. ܐܝܩܪܐ ܕܗܘ ܐܢܫܐ ܠܐ ܬܒܪ. ܐܗܐ ܡܢܕܝ ܒܬ ܩܪܡ. ܟܬܘܢ ܝܠܗ، ܪܒܐ ܟܬܘܢ ܝܠܗ. Трудная дело, чересчур трудная. Терпение очень трудная вещь. Очень. ܟܘܚܐ ܕܠܐ ܬܢܐ، ну, для меня, я молюсь и потом могу терпеть. Нет, глупости не, пусть никто мне не говорит. ܒܡܠܝܬܘܐ، ܒܗܕܟܐ ܡܢܕܝܢ̈ܐ терпение ܕܝܘܟܘܢ ܠܐ ܙܝܕܐ. Глотать можете. ܩܠܘܟ ܠܐ ܦܠܛ ܡܨܬ. ܣܦܪܬ ܡܨܬ. ܐܝܢܐ ܐܝܐ ܠܐ ܝܠܗ терпение، ܡܢ ܓܘܝ кипит. ܦܚܠܬܐ ܠܐ ܝܠܗ ܣܒܒ ܐܢܐ ܩܠܝ ܠܐ ܦܠܛ ܠܗ ܩܡ ܚܕ ܡܢܕܝ несправедливый. ܐܢܐ ܐܝܡܢ ܕܩܠܝ ܠܐ ܝܠܗ ܦܠܛܐ، ܝܘܢ ܚܕ ܐܢܫܐ ܩܕ ܩܠܝ ܠܐ ܝܠܗ ܦܠܛܐ. ܣܒܒ ܐܚܪܢܐ ܐܝܬ ܠܝ. ܐܝܢܐ ܠܐ ܩܕ ܐܢܐ ܝܘܢ ܐܢܫܐ ܕܫܠܡܐ. ܐܢܐ ܐܢܫܐ ܕܩܕ ܦܘܚܠܢ. ܐܢܐ ܐܢܫܐ ܕܩܕ ܐܝܬܢ ܓܘܝ ܚܘܒܐ. ܐܢܐ ܐܢܫܐ ܕܩܕ источник ܕдвижение ܕܝܝ، ܡܒܘܥܐ ܕܚܝܘܬܝ ܝܠܗ ܕܘܙܘܬܐ. ܣܒܒ ܐܝܡܢ ܒܪܝܐ ܝܠܗ ܚܕ ܡܢܕܝ ܚܠܛܐ ܡܢ ܕܗܘ ܦܪܨܘܦܐ، ܐܢܐ ܒܚܕܝܐ ܝܘܢ. ܐܝܡܢ ܦܝܫܐ ܝܠܗ ܕܒܝܩܐ، ܦܝܫܐ ܝܠܗ ܡܚܝܐ، ܦܝܫܐ ܝܠܗ ܩܛܝܠܐ، ܐܢܐ ܒܚܕܝܐ ܝܘܢ. ܓܢܝܘܟܘܢ ܝܠܗ، ܥܝܢܘܟܘܢ ܦܠܛܝ، ܗܕܟܐ ܠܙܡ ܝܗܘܐ. ܐܢܝ ܡܢܕܝܢ̈ܐ ܡܪܚ ܟܠܢ. ܩܐ ܒܘܬ ܕܐܗܐ ܩܐ ܕܝܢ ܝܘܣܬܝܨܝܐ ܗܘܝܬܐ ܝܠܗ наказание ܕܚܕ ܐܢܫܐ ܚܛܝܐ. Наказание ܕܚܕ ܐܢܫܐ ܕܩܕ ܚܛܝܐ ܠܐ ܝܠܗ، ܚܕ ܐܢܫܐ ܕܩܕ ܚܛܝܬܐ ܥܒܕܐ ܝܠܗ. ܠܐ ܝܠܗ ܐܢܫܐ ܚܛܝܐ، ܠܐ ܝܠܗ личность ܒܝܫܬܐ. ܝܠܗ ܚܕ ܦܪܨܘܦܐ ܕܩܕ ܡܢܕܝܢ̈ܐ ܠܐ ܨܦܝܝ ܡܨܐ ܥܒܕ، ܐܝܢܐ ܐܗܐ ܠܐ ܝܠܗ личность ܕܝܗ، ܠܐ ܝܠܗ ܐܝܬܘܬܐ ܕܝܗ. ܐܢܝ ܡܢܕܝܢ̈ܐ ܩܕ ܓܘ ܦܝܠܣܘܦܐܝܬ ܠܙܡ ܥܒܪܚ ܓܘ ܥܘܡܩܐ ܕܝܗ ܘܐܗܐ ܒܪܢܫܐ ܦܪܡܝܚ ܠܗ، ܩܕ ܡܨܚ ܡܢܗ ܝܗܒܚ ܫܩܠܚ. ܠܐ ܒܐܡܘܨܝܢ، ܠܐ ܒܗܝܡܢܘܬܢ، ܠܐ ܒτܪܕܝܨܝܐ ܕܝܢ ܕܐܟܝ ܕܝܠܦܚ، ܐܝܢܐ ܒܚܟܡܬܐ ܕܝܢ، ܒܝܘܠܦܢܐ ܕܝܢ، ܘܒܦܪܡܝܬܐ ܡܢ ܚܝܘܬܐ ܕܡܫܝܚܐ، ܩܕ ܪܒܐ ܪܒܐ аккуратно، аккуратно ܡܢ ܐܢܫܐ ܝܗܒܐ ܒܫܩܠܐ ܝܗܘܐ. ܐܠܗܐ ܒܪܟ ܠܘܟܘܢ ܟܠܘܟܘܢ. ܐܗܐ ܥܐܕܐ ܕܫܘܢܝܐ، ܥܐܕܐ ܕܡܪܬܝ ܡܪܝܡ، ܗܘܐ ܡܠܝܐ ܡܢ ܒܘܪ̈ܟܬܐ ܓܘ ܠܒܘܟܘܢ، ܓܘ ܬܚܡܢܝܬܘܟܘܢ، ܒܝܠ ܡܪ̈ܥܢܐ، ܒܝܠ ܣܢܝܩ̈ܐ، ܒܝܠ ܟܦܝܢ̈ܐ، ܒܝܠ ܨܗܝ̈ܐ، ܒܝܠ ܟܠܗ. ܘܗܘܐ ܚܕܐ ܚܙܝܬܐ ܓܘܪܬܐ ܒܝܠ ܐܚܘܢܘ̈ܬܐ ܚܬܘ̈ܬܐ ܕܐܟܝ ܕܝܬܘܢ ܠܐܟܐ ܓܡܝܥܐ، ܗܘܚ ܟܠܢ ܥܡ ܐܘܝܕܠܐ، ܥܡ ܐܚܘܢܘ̈ܬܢ православные، ܥܡ ܡܫܠܡܢ̈ܐ، ܥܡ ܝܗܘܕܝ̈ܐ، ܥܡ ܐܬܐܝܣܬ̈ܐ، ܥܡ ܒܘܕܝܣܬ̈ܐ، ܥܡ ܟܠܗ ܐܢܫ̈ܐ، ܟܠܗ ܐܢܫ̈ܐ ܝܢܐ достойны уважения، ܟܠ ܚܕ ܦܪܨܘܦܐ. ܘܐܗܐ ܡܢܕܝ ܗܘܐ ܓܘ ܠܒܢ، ܡܢ ܠܒܢ ܥܒܕܚ ܠܗ، ܡܢ ܚܝܘܬܢ ܥܒܕܚ ܠܗ. ܡܢ ܒܬܪ ܥܘܡܪܐ ܒܚܫܒܢ ܝܢܐ ܥܠ ܐܢܝܬܐ ܕܝܘܪܐ ܦܝܫܐ ܝܠܗ ܦܪܝܡܐ ܕܘܟܪܢܐ، ܚܕ ܥܪܒܐ ܘܦܐܫ ܝܗܒܐ ܩܐ ܡܣܟܢ̈ܐ، ܘܚܪܬܐ ܒܓܡܥܚ ܠܐܟܐ ܒܬ ܐܟܠܚ ܚܕ ܡܢܕܝ ܟܠܢ ܥܡ ܚܕܕܐ ܓܘ ܣܠܘܢܐ ܕܥܘܡܪܐ، ܡܢ ܒܬܪ ܪܙܐ ܦܪܩ. ܐܗܐ ܪܙܐ ܡܩܪܒܚ ܠܗ ܥܠ ܐܢܝܬܐ ܕܡܢܝܐ، ܝܘܪܐ، ܒܘܪܐ، ܐܝܪܡܐ، ܕܢܝܣ، ܘܠܣ، ܪܡܝܠ، ܡܪܝܩܐ، ܡܝܫܐ، ܓܘܪܐ، ܐܝܠܐ، ܘܝܬܠܝܟ ܘܫܡܫܐ ܓܝܘܪܓܝܣ. ܦܪܝܫܐܝܬ ܒܥܝܢ ܨܠܚ ܨܠܘܬܐ ܒܘܬ ܡܪܝܢܩܐ، ܚܕ ܡܢ ܒܢܬ̈ܐ ܕܥܕܬܐ ܕܝܢ، ܩܕ ܚܕܟܐ ܠܐ ܝܠܗ ܨܦܝܝ، ܐܝܢܐ ܟܠ ܡܢܕܝ ܒܬ ܗܘܐ ܨܦܝܝ، ܣܒܒ ܢܟܒܐ ܦܣܢܐ ܗܘܐ، ܐܝܢܐ ܨܠܚ ܨܠܘܬܐ ܒܘܬ ܕܝܗ ܕܒܫܡܥܝܢ ܝܠܗ، ܫܠܡܐ ܠܟܝ ܡܪܝܩܐ. ܘܚܕܒܫܒܐ ܕܐܬܐ ܐܚܪܢܐ ܪܙܐ ܕܐܟܝ ܕܫܘܪܐ ܠܢ، ܚܕܒܫܒܐ، ܟܠ ܚܕܒܫܒܐ ܒܬ ܗܘܝ ܠܢ ܣܥܬ 12 ܓܡܥܝܬܘܢ. ܒܬ ܛܥܢܢ ܡܢܬܐ ܡܢ ܟܠ ܒܢܘܢ̈ܐ، ܒܢܬ̈ܐ، ܝܡܘ̈ܬܐ، ܐܢܝ ܒܢܬ̈ܐ ܕܩܕ ܦܠܚ ܠܗܘܢ ܓܘ ܐܘܪܦܝܪܝ، ܩܐ ܓܪܘܦܐ ܕܓܘܢܩ̈ܐ ܚܡܬ̈ܐ ܘܩܐ ܓܪܘܦܐ ܕܝܠ̈ܐ ܙܥܘܪ̈ܐ، ܩܕ ܪܒܐ ܡܘܝܕܠܐ ܗܘܐ ܠܢ، ܝܘܚ ܗܘܐ ܥܠ ܩܘܪܒܐ ܠ70، 80 ܓܢܬ̈ܐ. ܒܣܡܐ ܓܢܘܟܘܢ ܘܒܣܡܐ ܓܢܘܟܘܢ ܣܒܒ ܪܒܐ ܨܦܝܝ ܠܫܢܐ ܕܝܢ ܒܝܠܦܐ ܝܬܘܢ، ܒܩܪܝܐ ܝܬܘܢ، ܒܟܬܒܐ ܝܬܘܢ. ܐܗܐ ܡܢܕܝ ܪܒܐ ܪܒܐ ܡܚܕܝܢܐ ܝܠܗ. ܐܢܫ̈ܐ ܕܓܪܕܒܢܝ ܘкультурный центр ܕܝܢ ܘܥܘܡܪܐ ܕܡܪܝ ܬܐܘܡܐ ܫܠܝܚܐ ܓܘ ܓܪܕܒܢܝ، идёт очень хорошо. Уже крышу закрываем через 6-7 дней, неделю максимум. И ܕܥܒܕܚ ܫܘܠܢ̈ܐ ܕܓܘܗ. ܐܗܐ культурный центр ܓܪܓ ܪܒܐ ܨܦܝܝ ܦܠܚ، ܪܒܐ ܨܦܝܝ ܦܠܚ. ܐܢܐ ܓܢܝ ܒܬ ܗܘܢ ܬܡܐ может быть неделю, два, три дня، ܐܝ ܒܢܬ̈ܐ ܫܘܠܐ ܝܠ̈ܐ ܕܝܢ ܟܠ ܦܠܚܝ ܩܕ ܗܝܪܚ ܩܐ ܐܚܘܢܘ̈ܬܢ ܚܬܘ̈ܬܢ ܕܓܪܕܒܢܝ، ܡܢ ܓܢܝܗܝ ܩܐ ܓܢܝܗܝ ܘܡܢܢ ܩܐ ܕܝܗܝ، ܩܕ ܗܘܝ ܪܒܐ ܨܦܝܝ образованный، добрый، ܡܢ соседи، ܡܢ ܟܠܗ، ܘܫܠܡܐ ܘܚܘܒܐ ܒܪܐ ܒܝܠܢ ܒܝܠܗ. ܐܠܗܐ ܢܛܪ ܠܘܟܘܢ ܟܠܘܟܘܢ، ܪܒܐ ܪܒܐ ܡܘܚܢܝܐ ܝܘܢ ܡܢܘܟܘܢ. I love you so much. ܫܠܡܐ ܩܐ ܟܠ ܩܕ ܕܝܢܐ ܒܫܡܥܐ ܡܢ ܐܘܪܚܐ ܪܚܩܐ، ܘܐܝܕܐ ܕܫܘܢܝܐ ܕܡܪܝܡ ܗܘܐ ܒܪܝܟܐ ܐܘܦ ܥܠܘܟܘܢ.